ຂໍກາບສະບາຍດີທ່ານຜູ້ຊົມທຸກທ່ານ ໃນມື້ນີ້ລາຍການເຈບີຣີຣີແອັກຊັນ. ມື້ນີ້ເຮົາກໍຊິມາຣີແອັກຊັນສີ່ຕົວຢ່າງ ນັ້ນກໍຄືຕົວຢ່າງຈາກ DC FanDome ເນາະ ທີ່ຈັດຂຶ້ນໃນມື້ວານ ນັ້ນກໍຄືວັນທີ 22 ເດືອນ 8 2020 ນັ້ນເອງ. ກໍເປັນງານຖືວ່າໃຫຍ່ເນາະ ຂອງຝັ່ງ DC ເນາະ ທີ່ຈະມາປ່ອຍຂອງໃນງານ DC FanDome ເນາະ. ກໍຈະມີຕົວຢ່າງຂອງ Suicide Squad, Batman, Wonder Woman ແລະກະອີກຫຼາຍໆຢ່າງທີ່ຈະປ່ອຍກັນມາຫຼາຍໆນີ້. ມື້ວານນີ້ປ່ອຍມາແລ້ວສີ່ຕົວຢ່າງເນາະ ກໍຄືອັນນັ້ນ Wonder Woman, Batman, Suicide Squad ເນາະ. ຜົມປ່ອຍມື້ນີ້ກໍຄື Justice League ເວີຊັສ Zack Snyder. ດຽວເຮົາຊິເບິ່ງທັງໝົດເລີຍ ລວດດຽວເລີຍເນາະ ບໍ່ຕ້ອງຕັດຄລິບຕັດພາບອີກເລີຍ ເຮົາຊິລວດດຽວຈົບເນາະ. ມື້ນີ້ກໍຂໍ ພາດເຕັມເລີຍ ໃຫ້ພາດເຕັມເລີຍ. ເຮົາກໍຂໍ ມື້ນີ້ຂໍພັກເພງຂອງ 48 ກຸ່ມກ່ອນເນາະ ເພາະວ່າເຫັນມາຫຼາຍແລ້ວເພງ 48 ກຸ່ມເນາະ ກໍເລີຍມາຂໍຣີແອັກຊັນໜັງແດ່ເນາະ ເພາະວ່າຣີແອັກຊັນເພງມາຫຼາຍຄລິບເຕີບແລ້ວ. ເຮົາພັກກ່ອນເນາະ ດຽວໃຜທີ່ຂໍເພງມາໃຫ້ຣີແອັກຊັນກໍຕ້ອງຂໍອະໄພເນາະ ເຮົາກໍບໍ່ຄ່ອຍມີເວລາມາອັດຄລິບນັ່ງເບິ່ງແນວນີ້ເນາະ ກໍຊິລ່າຊ້າ ຫຼືວ່າບໍ່ໄດ້ເຮັດເລີຍກໍມີ ກໍຕ້ອງຂໍໂທດຂໍອະໄພມາກ່ອນເນາະ. ພວກເຮົາຊິມາເບິ່ງຕົວຢ່າງໃດກ່ອນດີ? ເບິ່ງ ເບິ່ງ Wonder Woman ກ່ອນເນາະ. ໜຶ່ງ ສອງ ສາມ. This world is not yet ready for all that you will do. Your time will come, Diana. And everything will be different. ຂໍບອກກ່ອນເນາະວ່າພາກໜຶ່ງບໍ່ເຄີຍມາເບິ່ງພາກສອງເລີຍ. ພາກໜຶ່ງມີແຕ່ Donnie What the Fuck ເດ້ ເບິ່ງຜູ້ດຽວ ຂ້ອຍບໍ່ໄດ້ເບິ່ງເລີຍພາກໜຶ່ງ. ດຽວຊິໄປນຳໄປເບິ່ງເອງ ດຽວຊິນຳໄປເບິ່ງ ຈັ່ງຊິເຂົ້າໃຈໃນເລື່ອງບັດນີ້. Anything you want, anything you dream of, you can have it. Steve Trevor. You look like you saw a ghost. ອັນນີ້ພໍເຂົ້າໃຈຢູ່ເນາະ ເພາະວ່າເຂົາສະຫຼຸບໃຫ້ ບໍ່ໄດ້ເບິ່ງໜັງແທ້ ແຕ່ວ່າເບິ່ງສະຫຼຸບ ເຂົ້າໃຈຢູ່. I don't wanna be like anyone. I wanna be an apex predator. You've always had everything, while people like me have had nothing. ວ້າວ. Well, now it's my turn. Get used to it. ເຮີ້ຍ ຕົວຮ້າຍ ເຫັນຕົວຮ້າຍເລີຍ. I've never been one for rules. The answer is always more. ຊີຕ້າ. The way I fly, they will never find us. I forgot to tell you. What? Radar. Will they shoot at us? ເຮີ້ຍ ນີ້ໆ ຊີຕ້າ. Barbara, what did you do? ຊີຕ້າ. ໂອ້ ໃນຕົວຢ່າງທຳອິດສູ້ກັບຊີຕ້າບໍ່ Wonder Woman 1984. You know, I'm not so keen on this one. I figure you are, but you know what? I'm ready to go. I think we can do better. Parachute now? Yeah. Does everybody parachute now? ວ້າວ ເບິດ. ໂອ້ ໃນຕົວຢ່າງນີ້ຖືວ່າປ່ອຍຂອງມາເຕັມທີ່ເລີຍ ກະຍັງມີກັກຢູ່ ແຕ່ວ່າຖືວ່າເບິ່ງຈຸໃຈ ແລະກະໄດ້ເປີດເຜີຍຫຼາຍຢ່າງທີ່ເຮົາສົງໄສມາເນາະ ແລະກະໄດ້ເຫັນວາຍຮ້າຍຢ່າງຊີຕ້າທີ່ເປັນໝູ່ສະໜິດຂອງໄດອານາ ທີ່ເຫດຜົນຍັງບໍ່ຮູ້ວ່າເປັນຫຍັງຈຶ່ງປ່ຽນຝັ່ງຈາກເປັນໝູ່ສະໜິດກາຍເປັນຊີຕ້າ ແລະກະຍັງບໍ່ທັນເປີດເຜີຍເນາະ. ເຮົາຕ້ອງໄປເບິ່ງໃນໜັງເອງເນາະ ເພາະວ່າມີຫຼາຍທິດສະດີເຕີບຕອນນີ້ເນາະ ທີ່ເຂົາຖົກຖຽງວ່າ Steve Trevor ກັບມາໄດ້ຈັ່ງໃດ. ເຮົາກໍຕ້ອງນຳໄປເບິ່ງໃນໂຮງພາບພະຍົນນຳ. ໃຜທີ່ຢາກເບິ່ງເຂົາເວົ້າກ່ຽວກັບທິດສະດີຕົວສະຕີບ ເທຣເວີກັບມາເຮັດຈັ່ງໃດ ກໍນຳໄປຫາຄົ້ນຫາເຫັນເອົາໃນຢູທູບນີ້ກໍມີຫຼາຍເນາະ ຕາມຊ່ອງອັນນ່າ ເນເຈີກໍມີເນາະ ແລ້ວກໍຊ່ອງຄອມິກເວີກໍມີເນາະ ມີທິດສະດີເວົ້າກ່ຽວກັບວັນເດີວູແມນເນາະ. ເຮົາມາເບິ່ງຕົວຢ່າງທີສອງ ອັນນີ້ບໍ່ແມ່ນຕົວຢ່າງ ເປັນການແນະນຳເນາະ. ໂຕເຮົາເບິ່ງນີ້ ເຮົາເບິ່ງໃນຄລິບຂອງຊ່ອງເມເຈີເນາະ. ມາເບິ່ງດູຊູໄຊສະຄວອດ ການແນະນຳຕົວລະຄອນເນາະ. ລືມນັບ ລືມນັບ ໂອ້ຍ ໂອ້ຍ ລືມນັບ ລືມນັບ ນັບ ໜຶ່ງ ສອງ ສາມ. The Suicide Squad. You know the deal. Successfully complete the mission, you get 10 years off your sentence. Welcome, Task Force X. ໂຈເອລອາດຈະພາກໜຶ່ງ These are your brothers and sisters for the next few days. ແຕ່ມັນຍັງຢູ່ ມາໃໝ່. ຮາລີ ຄວິນ ຄົນເກົ່າ ມາໂກ ຣອບບີ ນີ້ກໍມາໃໝ່. ອ່ານບໍ່ທັນ ພາກັນໃສ່ ອັນນີ້ນະ ຊິຕົກຫຼົ່ນແດ່ກໍຂໍອະໄພເນາະ ບໍ່ຄ່ອຍຮູ້ລາຍລະອຽດປານໃດ. ໄອດຣິສ ເອລບາ ເປັນຫຍັງ ເຮີ້ຍ ມີຊາກ ຊາກຄິງ ຄິງຊາກ. ນີ້ ຍັງຕິງຍັງເລີຍ. ມັນເປັນໃຜ? ແບລັກກາດ. ເຮີ້ຍ ຕົວລະຄອນຫຼາຍເລີຍ ຊ້ອນກັນ ເອົ້າ ຊ້ອນກັນເປັນໂຕຫຍັງ? ກັບຕັນບູມເມີແຣງ ນີ້ກັບຕັນບູມເມີແຣງຍັງຢູ່. ຈອນ ຊີນາ ເອົ້າ ເອີຍ ຈອນ ເປັນພີສເມເກີ. ເອີຍ ຈອນ ຊີນາເນາະ. ເຮີ້ຍ ເຈັງວ່າ ຈອນ ຊີນາ ເອີຍ 2021 ເຮີ້ຍ ເຮີ້ຍ ພຽງການເປີດນັກສະແດງຊື່ໆ ຍັງຕື່ນເຕັ້ນຂະໜາດນີ້. ໂອ້ໂຫ ໜັງແທ້ຊິຂະໜາດໃດ. ດຽວຖ້າເບິ່ງຕົວຢ່າງເນາະ ທີເຊີ ເລື່ອງຕົວລະຄອນບໍ່ຮູ້ປານໃດເນາະ ມີ ຖືວ່າມີໜ້າສົນໃຈຫຼາຍເຕີບ. ມີທີ່ເຮົາຮູ້ກໍຄືໂຕສະຫຼາມເນາະ ຄິງຊາກ ມາມີປາກົດໃນເດີແຟດເນາະ ຊີຣີເດີແຟດ ຊີຣີເດີແຟດ ເຮົາກໍຄຸ້ນຢູ່. ໂຕລະຄອນເກົ່າຍັງມາ ຖືວ່າບໍ່ຄົບເນາະ ຍັງມີຕົວລະຄອນທີ່ເດັ່ນໆເນາະ ເຂົ້າມາຈາກພາກໜຶ່ງເນາະ ມີອີກຢ່າງ ກັບຕັນເປັນທະຫານນະ ບໍ່ຈື່ ກັບຕັນບູມເມີແຣງ ມີຮາລີ ຄວິນ ແລ້ວກໍຫຍັງອີກ ອາແມນດາເນາະ ອາແມນດາ ວອລເລີ ກໍຖືວ່າສຸດຍອດ. ເຮົາມາເບິ່ງອັນນີ້ຊະ ເບິ່ງທີເຊີກັນເລີຍ. ໂອ້ ແມ່ນທີເຊີ ມັນເປັນເບື້ອງຫຼັງ ເປັນເບື້ອງຫຼັງ ມັນເປັນເບື້ອງຫຼັງເນາະ ທີເຊີຜ່ານມາ ເປັນເບື້ອງຫຼັງ. ມາເບິ່ງເບື້ອງຫຼັງກັນ The Suicide Squad ເອີຍ ໄປແລ້ວ. ເຮົາມານັບ ໜຶ່ງ ສອງ ສາມ. I think it's gonna surprise people. You kind of sit there and go, "How did they do that?" It's gonna be different from any superhero movie ever made. ຕຽມກັນ ຕຽມກັນ ຈຳກັດ ຕຽມກັນ ຈຳກັດ There's no one better in the world to direct the Suicide Squad ກຳກັບໜັງກາດຽນ than James Gunn. I was excited with an opportunity to be able to do the Suicide Squad in the way it could be done from my point of view. This one is completely unique. This is a gritty 1970s war movie combined with brilliance of James Gunn's characters and comedy. You need your director to set the vibe. The Suicide Squad is just a twisted fantasy of characters. Within each of our characters, there's a certain beauty within most of them. Some of them are just pretty crappy through and through. Be like a douchey Captain America. The guy who believes in peace at any cost, no matter how many people he needs to kill along the way. Okay, I got it. Don't ever settle back like you think you know where this is going, 'cause you don't. As soon as you have some sense about what's about to happen next, James comes in. Everyone is exploding genitals, heads, arms, legs. It's like a big, massive graphic novel brought to life. This is by far the biggest movie I've ever made. I don't think that you know what to expect. Don't get too attached. This has been truly the greatest, most exciting journey of my life making this film. Cut. That was great. ສຸດຍອດ ເກັບກັນ ກັບ ໂອ້ໂຫ ຂະໜາດເບື້ອງຫຼັງຊື່ໆ ຍັງຕື່ນເຕັ້ນຂະໜາດນີ້ ໂອ້ໂຫ ໃນອັນນ່າ ທີເຊີເບື້ອງຫຼັງໂຕນີ້ຖືວ່າ ຕົວລະຄອນ ແລະ ໂທນມັນຈະອອກໄປທາງຄອມມິກເນາະ ຊຸດອີ່ຫຍັງມັນຈະອອກໄປທາງຄອມມິກ ຖືວ່າດຶງຕົວລະຄອນຈາກຄອມມິກ ແລະ ຊຸດ ເອົາມາ ມາຢູ່ໃນນີ້ເລີຍ ມີຕົວຜູ້ກຳກັບຢືນຢັນເອງວ່າເປັນໜັງທີ່ຫຼິ້ນໃຫຍ່ທີ່ສຸດທີ່ເຄີຍເຫັນມາ ຜູ້ກຳກັບເວົ້າເອງເນາະ ອັນນັ້ນ ນັກສະແດງກໍເວົ້າເອງວ່າບໍ່ມີທາງເດົາໄດ້ວ່າມັນຊິເປັນແນວໃດ ເພາະວ່າຜູ້ກຳກັບສຸດຍອດເລີຍ ໂອ້ໂຫ ໜັງເລື່ອງນີ້ ໂອ້ໂຫ ໄປເລີຍ ສອງໂປະ ໂອ້ໂຫ ໄປຫຼາຍໆໂປະເລີຍ ມາ ເຮົາມາຕໍ່ກັນເລີຍ ກໍຄືຕົວຢ່າງຂອງແບັດແມນເນາະ ເດີແບັດແມນ ເດີແບັດແມນນີ້ເປັນເດີແບັດແມນພາກໃໝ່ ກໍຄືຂອງຜູ້ກຳກັບແມັດ ຣີຟ ແມັດ ຣີຟ ກໍຄືອັນນັ້ນ ຜູ້ກຳກັບ Planet of the Apes ຫັ້ນນະ ຕົວລິງຍຶດເມືອງຫັ້ນເນາະ ເຖິງສາມພາກເລີຍ ມາກຳກັບແບັດແມນໃຫ້ເນາະ ມາກຳກັບແບັດແມນໂດຍໄດ້ໂຣເບີດ ແພັດທິນສັນ ນັກສະແດງຈາກແວມໄພທະໄວໄລ ແມ່ນເນາະ ແວມໄພທະໄວໄລ ແລ້ວກະໜັງເທນເນັດກະພວມຊິເຂົ້າເນາະ ກະໄດ້ສະແດງນຳ ເທນເນັດນີ້ກະຢ່າລືມໄປເບິ່ງວັນທີ 27 ສິງຫາເນາະ ໂອ້ໂຫ ໜັງເລື່ອງນັ້ນກະສຸດຍອດ ເຮີ້ຍ ໄປເບິ່ງເດ້ ຢາກໄປເບິ່ງໃນໂຮງ ຄືຊິມັນຂະໜາດ ເຮົາມາເບິ່ງຕົວຢ່າງຂອງເດີແບັດແມນ I am Batman ນັບ ໜຶ່ງ ສອງ ສາມ ວໍເນີ ດີຊີ ເລີກໂກຫົກ I'm your secret friend. ເພື່ອນລັບໆຂອງນາຍ ສຽງໃຜວະ? Who? ໃຄ? ຈິມ ກໍດັນ ຈິມ Haven't a clue. ໄມ່ຮູ້ເລີຍ ໂກຫົກ Let's play a game. ມາຫຼິ້ນເກມກັນ Any of this mean anything? ນີ້ມີຄວາມໝາຍອະໄລກັບຕົວ ເຖິງແບບ ແບບນີ້ ໃຜນີ້ ໂອ້ ຖືວ່າດາກ ດາກ You're becoming quite a celebrity. What do you want me to do? ແຄັດວູແມນ If you are justice, ຖ້ານາຍຄືຄວາມຍຸຕິທຳ ໄດ້ໂປດຢ່າໂກຫົກ What is the price for your blind eye? The hell are you supposed to be? ແກເປັນອະໄລກັນແນ່? ໂອ້ ໂອ້ I'm vengeance. ມັນຄືການລ້າງແຄ້ນ ໂອ້ ແນ່ໆ This guy's crazy. You're a part of this too. ແລະເປັນສ່ວນໜຶ່ງໃນນີ້ດ້ວຍ. How am I part of this? You'll see. ຍັງໄມ່ຊາບ 2021 ຖືວ່າມີຄວາມດາກ ໂອ້ໂຫ ດາກ ມີຄວາມດາກ ມີຄວາມດາກ ໂອ້ໂຫ ດາກໄດ້ຂະໜາດນີ້ເລີຍບໍ? ດາກພໍໆກັບ The Joker. ມັນໜ້າຈະເຂົ້າກັນໄດ້ເນາະ ເພາະວ່າ The Joker ກະດາກ The Batman ກະດາກ. ແຕ່ວ່າໜັງເລື່ອງນີ້ນະ ທີ່ໄດ້ຍິນຂ່າວມາວ່າ The Mask ຂອງ Matt Reeves ນີ້ The Batman ຂອງ Matt Reeves ຈະເປັນທາງໄປກ່ຽວກັບການເຂົ້າເຖິງດ້ານເລິກຂອງເມືອງ Gotham ດຳເລິກດຳດິງຄວາມດາກຂອງ Gotham ໄປອີກເນາະ ກວ່າຂອງອັນນ່າ Christopher Nolan ດາກກວ່າອີກ. ແຕ່ກໍມີຄວາມເປັນຕົ້ນສະບັບໜັງສືຂອງ Batman ເນາະ ຕົ້ນສະບັບອັນນ່າ ມີຄວາມເປັນສືບສວນສອບສວນຫຼາຍກວ່າເນາະ ແລ້ວເຂົາກໍຫຍິບຈາກຕົວນັ້ນມາໃສ່ໃນໜັງຕົວນີ້ ໃຫ້ມັນມີຄວາມສືບສວນສອບສວນໃຫ້ມັນຫຼາຍຂຶ້ນກວ່າເກົ່າເນາະ. ກະຖືວ່າຄາດຫວັງຫຼາຍເນາະ ເພາະວ່າໜັງ The Joker ເຮັດໄດ້ດີ ຈາກທຶນສ້າງ 70 ລ້ານ ໄດ້ກຳໄລ ໂອ້ໂຫ 1,000 ລ້ານ ນີ້ໜ້າຈະໄດ້ 1,000 ລ້ານຄືກັນເນາະ ໜັງເລື່ອງນີ້. ໂອ້ my god ເຮົາເຫັນມີແຕ່ຕົວລະຄອນຫຼັກໆ ມີແຫຼະເນາະ Jim Gordon Batman ແລ້ວກະ Catwoman ເນາະ ສາມຕົວລະຄອນຫຼັກໆ ຢ່າງອື່ນກໍບໍ່ໄດ້ເຫັນ. ໂອ້ ຖືວ່າມາຄົບ ເອີຍ ຍັງບໍ່ທັນຄົບແລ້ວນະ ຍັງມີຕົວຮ້າຍເນາະ ເພນກິນບໍ ເພນກິນ ແລ້ວກະ ໂອ້ ລົດ ໂອ້ ສຸດຍອດ ລົດ ໂຄດເຈັງ. ແລ້ວກະເລື່ອງຊຸດຂອງ Batman ນີ້ຖືວ່າ ຕາມຄອມມິກເລີຍ ບໍ່ຕາມ ແບບວ່າມັນບໍ່ຟິດຄືອັນນັ້ນ ໃນ Justice League ເນາະ ມັນບໍ່ຟິດ ແບບສູ້ ແລ້ວກະການຕໍ່ສູ້ໄວອີ່ຫຼີ ໄວ ແລ້ວກະໂຫດ ໂຫດອີ່ຫຼີ. ເຮົາມາເບິ່ງສຸດທ້າຍເນາະ Justice League ຂອງ Zack Snyder. ດຽວກົດກ່ອນແປັບ ນີ້ກໍຄາດຫວັງຄືກັນ ເພາະວ່າມັນ ເວີຊັນກ່ອນມັນໄດ້ອອກໄປແລ້ວຕັ້ງແຕ່ປີ 2017 ເນາະ ມັນອອກແຕ່ປີ 2017 ຕອນນັ້ນມັນມີສອງຜູ້ກຳກັບເນາະ ຜູ້ກຳກັບທຳອິດກໍຄື Zack Snyder ໄດ້ກຳກັບແລ້ວ ແລ້ວກໍໄດ້ອອກກາງທາງ ກໍເລີຍເອົາ Joss Whedon ຜູ້ກຳກັບຈາກ Avenger ເນາະ ມາກຳກັບແທນ ກໍເລີຍຕັດໜັງອອກມາຕາມທີ່ເຮົາໄດ້ເຫັນຫັ້ນແຫຼະ ກໍເລີຍມັນບໍ່ມີຄົນມັກຫຼາຍ ກໍເລີຍວ່າ ເອົາມາຕັດໃໝ່ ກໍເລີຍ Zack Snyder ເອົາມາຕັດມາເຮັດໃໝ່ສະບັບຂອງລາວເອງເນາະ ລາວບໍ່ພໍໃຈວ່າຊັ້ນນະ ບໍ່ພໍໃຈເວີຊັນກ່ອນ ເລີຍວ່າຂໍເອົາແກ້ໂຕເວີຊັນ ມີຄົນບອກນະເນາະ ມັກ ບໍ່ມັກ ອັນນີ້ Zack Snyder ຂໍແກ້ໂຕມາຕັດໃໝ່ເຮັດໃໝ່ນະ. ໜຶ່ງ ສອງ ສາມ. ດັກໃສ່ ວັດ ເປີດມາດັກໃສ່ເລີຍ ບໍ່ແມ່ນ CG ມັນຄືເປັນອັນນີ້ວະ ບໍ່ທັນແລ້ວ ມັນຍັງບໍ່ທັນແລ້ວ ເອົາມາປ່ອຍກ່ອນ. ເພງ ນີ້ຜ້າຄຸມໃຜຍັງບໍ່ທັນຮູ້ນີ້ ຕັ້ງແຕ່ທີເຊີທຳອິດແຫຼະ ຢ້ານຜ້າຄຸມ ໂຈເກີຈ້ະ ມາສແມນ ນີ້ ຊຸບເປີແມນ ສີດຳ The Flash ຄືສາກນີ້ບໍ່ເຫັນໃນໜັງເວີຊັນກ່ອນ. Iris Batman Aquaman Darkseid ເຮີ້ຍ ໃຜມາ Steppenwolf ບໍ ໜ້າຄືປ່ຽນວະ. Mother Box Steppenwolf ໂຫດເວີຍ. ວ້າວ ຄືສາກນີ້ບໍ່ເຫັນເລີຍ. other super beings on the other planets he's destroyed, right? And we have to assume he's won. I don't care how many demons he's fought and how many hells. He's never fought us. Not us united. ໂອ້ ບອກເລີຍວ່າໂຄດຕ່າງ ຈາກຮູບສັດເຮົາເບິ່ງໂຄດຕ່າງ ໂທນສີແດ່ ເນື້ອເລື່ອງແດ່ ໂອ້ໂຫ ຕ່າງກັນເລີຍ ຂອງ Joss Whedon ທຽບຄວາມຕ່າງ ນີ້ Joss Whedon ນີ້ຄື Zack Snyder ສະເກວມັນໃຫຍ່ກວ່າ ແລ້ວກະເນື້ອເລື່ອງຂອງ Joss Whedon ຖືກຕັດໄປຫຼາຍອີ່ຫຼີ ແຕ່ຂອງ Zack Snyder ມັນມີລາຍລະອຽດຫຼາຍກວ່າ ແລ້ວກະໂທນສີບໍ່ມີຄວາມຕະຫຼົກເລີຍ ຈິງຈັງ ມັນແນວຈິງຈັງເລີຍ. Justice League ກະຖືວ່າເປັນໜັງທີ່ມັກເນາະ ກະມັກຢູ່ແລ້ວ ໃນເວີຊັນກ່ອນກະມັກຢູ່ແລ້ວເນາະ ມາເວີຊັນນີ້ ໂອ້ໂຫ ມາໂທນໜັກ. ແລ້ວກະມາເບິ່ງຕົວລະຄອນໃນນີ້ ເປີດມາທຳອິດ ເປີດມາພາກມາທຳອິດ Darkseid Darkseid ນີ້ CG ຂະໜາດ ກະບໍ່ເປັນຫຍັງເນາະ ເພາະວ່າເຮັດໜັງບໍ່ທັນແລ້ວເນາະ. ໂອ້ໂຫ ມາເປັນ ເປີດມາປຸບ Darkseid ກາຕູນປັບເລີຍ. ແລ້ວກະຕົວລະຄອນ Steppenwolf ໂຕທີ່ໄປເອົາ Mother Box ເນາະ Mother Box ຢູ່ອັນນັ້ນ Amazon ເນາະ ກະຕ່າງ ດີໄຊຕ່າງ ກະຂອງ Zack Snyder ຖືວ່າໂຫດ ແຕ່ຂອງ Joss Whedon ຖືວ່າຊອບໆ. ໂອ້ໂຫ ເຕັມອີ່ມເລີຍມື້ນີ້ເຮົາ reaction ຫ້າຕົວຢ່າງພຸ້ນເນາະ ຫ້າຕົວຢ່າງພຸ້ນ ກະບໍ່ຮູ້ວ່າຊິຕັດຍັງເຫຼືອຫຼາຍເທົ່າໃດເນາະ. ໂອ້ໂຫ ຄລິບວິດີໂອນີ້ຊິຕັດເຫຼືອຫຼາຍເທົ່າໃດບັດນີ້. ໂອ້ໂຫ ເຕັມອີ່ມເນາະ ເຕັມອີ່ມ ຍາວ ຍາວ ຍາວອີ່ຫຼີຄລິບນີ້ ຄລິບນີ້ອັດເກືອບ 30 ນາທີພຸ້ນ ບໍ່ວ່າຊິຕັດຍັງເຫຼືອຫຼາຍເທົ່າໃດເນາະ. ແລ້ວກະເບິ່ງ ຖ້າເບິ່ງມື້ອື່ນອີກເນາະ ວ່າຊິມີຕົວຢ່າງຫຍັງອີກເນາະ. ນີ້ຖືວ່າສອງມື້ ມື້ວານກັບມື້ນີ້ເນາະ ເຂົາປ່ອຍຕົວຢ່າງອອກມາ. ເບິ່ງມື້ອື່ນນີ້ວ່າຊິມີປ່ອຍຕົວຢ່າງໃໝ່ບໍ່ ກະມາເບິ່ງອີກເນາະ ບໍ່ວ່າຊິໄດ້ລົງມື້ໃດເນາະ. ໂອ້ໂຫ ຄລິບຍາວ ຖ່າຍດອງໄວ້ ບໍ່ວ່າຊິດອງຈັກມື້ເນາະ ຖ່າຍດອງໄວ້. ເອົາ ກະບາງເທື່ອກະບໍ່ໄດ້ດອງກະໄດ້ເນາະ ບາງເທື່ອກະຕັດປັບລົງປຸບເນາະ ບາງເທື່ອກະຊິ ສຳລັບມື້ນີ້ກະຕ້ອງຂໍຕົວໄປກ່ອນແລ້ວ ພົບກັນໃໝ່ຄລິບໜ້າເນາະ ວ່າຊິເຮັດຄລິບອີ່ຫຍັງ ກະຢ່າລືມກົດ Subscribe ໃນເພງອີ່ຫຍັງກະຄອມເມັນມາເນາະ ແລ້ວກົດແຊເພື່ອໃຫ້ໝູ່ເພື່ອນຂອງທ່ານໄດ້ເບິ່ງນຳເນາະ ວ່າຕອນນີ້ບໍ່ມີຄົນເບິ່ງ ບໍ່ມີຄົນເບິ່ງ. ໂອເຄເນາະ ຊັບຫາຍ ຊັບຫາຍອີກ ສອງສາມວັນຫຼັງນີ້ 490 ລົງໄປສາມຊັບ. ໂອເຄເນາະ ພວກເຮົາຕ້ອງຂໍຕົວລາໄປກ່ອນ ຕອນນີ້ບໍ່ໄດ້ຟັກ ແລະ JBD ຕ້ອງຂໍຕົວລາໄປກ່ອນ ແລະ ກາບສະບາຍດີ ໄປລະ ບາຍບາຍ. ອ້າຍຮູ້ໃຈນ້ອງໄວ້ບໍ່?